วัสดีค่ะคุณผู้ชม พบกับปรางอีกครั้งนะคะ ในรายการ We Are ASEAN ค่ะ วันนี้ปรางจะพาคุณผู้ชมไปทำความรู้จักกับประเทศเพื่อนบ้าน ที่อยู่ใกล้กันเพียงแค่ข้ามแม่น้ำโขงก็ไปหากันได้แล้วค่ะ อีกทั้งภาษาและวัฒนธรรมก็ยังมีความใกล้เคียงกันมากอีกด้วยค่ะ แน่นอนค่ะ นั่นก็คือ สาธารณรัฐประชาธิปไตยประชาชนลาวนั่นเองค่ะ และอีกเช่นเคยวันนี้ ปรางมีเพื่อนจากประเทศลาวมาแนะนำให้รู้จักค่ะ และเขาก็เป็นบรรณาธิการเว็บไซต์ laopost.com ค่ะ ขอต้อนรับคุณสมศักดิ์ ขันดาวงศ์ค่ะ สวัสดีค่ะ ສະບາຍດີນ້ອງມະປາງ. ອ້າຍສົມສັກຄະ ໃນປັດຈຸບັນນີ້ເມືອງໄທເມືອງລາວຂອງເຮົາ ໄປມາຫາສູ່ກັນໄດ້ງ່າຍ ແລະ ສະດວກຂຶ້ນມາກເລີຍນະຄະ. ເຈົ້າ ແມ່ນແລ້ວ, ດ້ວຍຄວາມຮ່ວມມືຂອງສອງປະເທດເຮົາ ເຮັດໃຫ້ປັດຈຸບັນນີ້ມີເຖິງຂົວມິດຕະພາບເຖິງສີ່ແຫ່ງແລ້ວ. ຈາກຂໍ້ມູນທີ່ປຣາງຊາບມາຄ່ະ ການເດີນທາງເສັ້ນທາງທີໜຶ່ງກໍຄື ໂດຍໃຊ້ສະພານມິດຕະພາບໄທລາວ ທີ່ຈັງຫວັດໜອງຄາຍ ໄປຍັງນະຄອນວຽງຈັນ ແລະ ເສັ້ນທາງທີສອງກໍຄື ຈາກດ່ານມຸກດາຫານໄປຍັງສະຫວັນນະເຂດ. ເຈົ້າ ແລະ ເສັ້ນທາງທີສາມ ຈາກເມືອງທ່າແຂກ ແຂວງຄຳມ່ວນ ມາຍັງຈັງຫວັດນະຄອນພະນົມ ປະເທດໄທ ແລະ ເສັ້ນທາງທີສີ່ ຈາກເມືອງຫ້ວຍຊາຍ ແຂວງບໍ່ແກ້ວ ມາຍັງອຳເພີຊຽງຂອງ ຈັງຫວັດຊຽງຮາຍ ປະເທດໄທ ແລະ ກໍຍັງກຳລັງກໍ່ສ້າງອີກສອງແຫ່ງເນາະ ກໍຄືຈາກບຶງການໄປຍັງເມືອງປາກຊັນ ແຂວງບໍລິຄຳໄຊ ແລະ ກໍຈາກອຳເພີນາຕານ ຈັງຫວັດອຸບົນລາຊະທານີ ໄປຍັງເມືອງລະຄອນເພັງ ແຂວງສາລະວັນ. ແໝ ມີເສັ້ນທາງເຊື່ອມຫຼາຍແຫ່ງແບບນີ້ ເຮົາກໍສາມາດວາງແຜນໄປທ່ຽວເມືອງລາວໄດ້ຫຼາກຫຼາຍມາກເລີຍນະຄະເນຍ. ເຈົ້າ ແມ່ນແລ້ວນ້ອງມະປາງ, ມື້ນີ້ອ້າຍຍັງແນະນຳນ້ອງມະປາງ ແລະ ກະທ່ານຜູ້ຊົມ ໄດ້ໄປທ່ຽວຊົມປະເທດລາວ ເຊິ່ງມີຄວາມສວຍສົດງົດງາມ ແລະ ກະສຳຄັນທີ່ສຸດ. ໂອ້ໂຫ ດ້ວຍຄວາມຍິນດີເລີຍຄ່ະ. ແລ້ວຢ່າງນີ້ເຮົາຈະເລີ່ມເດີນທາງຈາກຕົງໄຫນດີຄະ? ເຈົ້າ ເຮົາເລີ່ມຈາກຈັງຫວັດໜອງຄາຍ ເຊິ່ງເຮົາຈະໃຊ້ຂົວມິດຕະພາບລາວໄທແຫ່ງທີໜຶ່ງ ຂ້າມໄປຍັງບ້ານທ່ານາງແລ້ງ ແລະ ເຮົາກໍຂີ່ລົດຕໍ່ອີກ 23 ກິໂລແມັດ ໄປເຖິງນະຄອນຫຼວງວຽງຈັນ. ຢູ່ບ່ອນນີ້ເປັນນະຄອນຫຼວງຂອງປະເທດລາວເນາະ ແລະ ຢາກແນະນຳນ້ອງມະປາງ ແລະ ກະທ່ານຜູ້ຊົມ ໄດ້ໄປທ່ຽວຊົມປະຕູໄຊ ເຊິ່ງສ້າງຂຶ້ນໃນປີຄຣິສຕະສັກກະລາດ 1962 ເພື່ອເປັນທີ່ລະນຶກເຖິງປະຊາຊົນທີ່ເສຍສະຫຼະເພື່ອປະເທດຊາດ ກ່ອນການປົດປ່ອຍປະເທດ ແລະ ກະສະຖາປະນາສາທາລະນະລັດປະຊາທິປະໄຕປະຊາຊົນລາວ. ຮຽກໄດ້ວ່າເປັນສະຖານທີ່ສຳຄັນທາງປະຫວັດສາດ ເພື່ອລຳລຶກເຖິງຄວາມເສຍສະຫຼະຂອງປະຊາຊົນທີ່ມີຕໍ່ຊາດບ້ານເມືອງຄ່ະ. ແລະ ໃນສ່ວນຂອງສິລະປະວັດທະນະທຳລະຄະ? ເພາະຕ້ອງຂໍບອກເລີຍວ່າ ປະຕູໄຊມີຄວາມງົດງາມທາງດ້ານສິລະປະເປັນຢ່າງມາກ. ປຣາງຈຶ່ງຢາກຊາບວ່າ ສິລະປະທີ່ງົດງາມນີ້ເນຍ ມີທີ່ມາທີ່ໄປຢ່າງໄລຄະ? ເຈົ້າ ໂດຍຮູບແບບການກໍ່ສ້າງ ແລະ ສະຖາປັດຕະຍະກຳໂດຍລວມ ເຮົາໄດ້ຮັບອິດທິພົນຈາກປະຕູໄຊຂອງປະເທດຝຣັ່ງ, ແຕ່ວ່າເພື່ອຄວາມເປັນລາວ ເຮົາກໍໄດ້ເອົາສິລະປະແບບລາວເຂົ້າໄປໃສ່ຕື່ມອີກ ເພື່ອຄວາມສວຍສົດງົດງາມ ແລະ ນອກຈາກນັ້ນ ເຮົາຍັງເປີດໃຫ້ນັກທ່ອງທ່ຽວໄດ້ຂຶ້ນໄປທ່ຽວຊົມໃນຊັ້ນທີສອງ ທີສາມ ເພື່ອຈະໄດ້ຊົມວິວທິວທັດຂອງນະຄອນຫຼວງວຽງຈັນທີ່ສວຍສົດງົດງາມ. ວ້າວ ສຸດຍອດເລີຍຄ່ະຄຸນຜູ້ຊົມ. ທ່ຽວຊົມປະຕູໄຊແລ້ວຍັງສາມາດຂຶ້ນໄປຊົມນະຄອນວຽງຈັນໄດ້ດ້ວຍ. ແໝ ກໍຄົງຈະງົດງາມໄປອີກແບບເລີຍນະຄະ ທີ່ຈະໄດ້ຊົມວິວທິວທັດນະຄອນວຽງຈັນຈາກມຸມສູງໆ. ເຈົ້າ ແມ່ນແລ້ວ ແລະ ເຮົາລົງຈາກປະຕູໄຊແລ້ວ ກໍຢາກເຊີນນ້ອງມະປາງ ແລະ ກະທ່ານຜູ້ຊົມ ໄປທ່ຽວຊົມຫໍພະແກ້ວ ເຊິ່ງສ້າງຕັ້ງຂຶ້ນໃນປີຄຣິສຕະສັກກະລາດ 1565 ເພື່ອປະດິດສະຖານພະແກ້ວມໍລະກົດທີ່ອັນເຊີນມາຈາກເມືອງຫຼວງພະບາງ ແລະ ອອກຈາກຫໍພະແກ້ວ ກໍຢາກເຊີນໄປຂາບໄຫວ້ພະທາດຫຼວງວຽງຈັນ ເຊິ່ງເປັນມິ່ງຂວັນຂອງຊາວລາວທັງສອງຟາກຝັ່ງແມ່ນ້ຳຂອງ ແລະ ກະເປັນເອກະລັກ ເປັນສັນຍະລັກຂອງປະເທດລາວ. ອ້າຍສົມສັກຄະ ແລ້ວສັນຍະລັກນີ້ມີລັກສະນະເປັນຢ່າງໄລລະຄະ? ເຈົ້າ ມື້ນີ້ອ້າຍໄດ້ຖືເງິນມາຢູ່ເພື່ອເປັນຕົວຢ່າງ. ເຈົ້າ ຄືຢູ່ໃນເງິນກີບລາວເນາະ ກໍຈະມີຮູບທາດຫຼວງ ແລະ ຢູ່ໃນກາໝາຍຊາດກໍຈະມີຮູບທາດຫຼວງຢູ່ນຳ. ວ້າວ ຢາກໄປລະຄ່ະ. ຢ່າງທີ່ເຮົາຊາບກັນດີຄ່ະຄຸນຜູ້ຊົມວ່າ ປະເທດລາວຍັງອຸດົມສົມບູນໄປດ້ວຍທຳມະຊາດທີ່ງົດງາມຄ່ະ. ເອົາລະຄ່ະ ຢ່າລໍຊ້າ ເຊີນອ້າຍສົມສັກພາພວກເຮົາທົວໄດ້ເລີຍຄ່ະ. ເຈົ້າ ແລະ ສະຖານທີ່ແຫ່ງນີ້ກໍໄກຈາກນະຄອນຫຼວງວຽງຈັນໄປທາງເໜືອຢູ່ 300 ກວ່າກິໂລແມັດ, ນັ້ນກໍຄືເມືອງຫຼວງພະບາງ ເຊິ່ງເປັນເມືອງມໍລະດົກໂລກ ເພາະວ່າມີທຳມະຊາດທີ່ສວຍສົດງົດງາມ, ອຸດົມສົມບູນ ແລະ ກໍມີຮີດຄອງປະເພນີວັດທະນະທຳອັນດີງາມ ແລະ ນອກຈາກນັ້ນ ຢູ່ຫຼວງພະບາງກໍຍັງມີ ວັດວາອາຮາມຢ່າງຫຼວງຫຼາຍ, ຜູ້ຄົນນັບຖືສັດທາໃນພະພຸດທະສາສະໜາ, ມີພະບາງເປັນມິ່ງຂວັນຂອງຊາວຫຼວງພະບາງ ທີ່ໄດ້ເຄົາລົບນອບໄຫວ້ບູຊາຕະຫຼອດມາ. ໃຊ່ຄ່ະ ແມ້ແຕ່ຊາວອີສານຂອງເຮົາເອງກໍມັກຈະສ້າງພະບາງຈຳລອງ ຊຶ່ງເປັນພະພຸດທະຮູບປາງປະທານອະໄພ ມາປະດິດສະຖານໄວ້ໃນວັດສຳຄັນໆຂອງໄທເຮົາອີກດ້ວຍຄ່ະ. ແລະຢ່າງນີ້ນີ້ເອງຄ່ະ ປະເທດລາວຈຶ່ງສະຫງົບຮົ່ມເຢັນ ເພາະຜູ້ຄົນຍຶດໝັ້ນ ແລະ ສັດທາໃນພະພຸດທະສາສະໜາຄ່ະ. ເຈົ້າ ແລະນອກຈາກນີ້ ການນຸ່ງຖືກໍຍັງຖືວ່າຮັກສາຮີດຄອງປະເພນີການນຸ່ງຖືແບບດັ້ງເດີມ, ຍັງນຸ່ງຖືສີໄມ້ລາຍມືຈາກຫັດຖະກຳຢູ່, ໂດຍສະເພາະແມ່ນຜູ້ຍິງ ເວລາທີ່ໄປບຸນ ໄປດອງ ຫຼືວ່າໄປງານເຂົ້າງານຂວັນ ຕ້ອນຮັບແຂກ ກໍຈະນຸ່ງສິ້ນບ່ຽງແພ ແລະນອກຈາກນັ້ນ ໃນຊີວິດປະຈຳວັນ ບໍ່ວ່າຈະເປັນການໄປຮຽນ ໄປເຮັດວຽກ ແລະວ່າຕາມບ້ານເຮືອນ ກໍຈະຍັງນຸ່ງສິ້ນຢູ່ເປັນປະຈຳ. ນີ້ແຄ່ໄດ້ຟັງກໍຮູ້ສຶກໄດ້ເຖິງກິ່ນອາຍຄວາມງາມຂອງທຳມະຊາດ, ປະເພນີ ແລະ ວັດທະນະທຳຂອງປະເທດລາວ ເພື່ອນບ້ານຂອງເຮົາແລ້ວລະຄ່ະ. ຄຸນຜູ້ຊົມຄະ ຖ້າໄດ້ມີໂອກາດໄປທ່ຽວທີ່ປະເທດລາວ ຫ້າມພາດທີ່ຈະໄປທ່ຽວຊົມປະຕູໄຊທີ່ນະຄອນຫຼວງວຽງຈັນ ແລ້ວໄປຕໍ່ທີ່ຫຼວງພະບາງເມືອງມໍລະດົກໂລກ ຕາມທີ່ອ້າຍສົມສັກໄດ້ແນະນຳໄວ້ດ້ວຍນະຄະ. ຮັບຮອງວ່າຄຸນຜູ້ຊົມຈະໄດ້ຮັບທັງຄວາມສຸກຕາ ແລ້ວກໍອີ່ມໃຈແນ່ນອນຄ່ະ. ເອົາລະຄ່ະ ຕອນນີ້ເວລາກໍໄດ້ໝົດລົງແລ້ວຄ່ະ. ປຣາງກໍຕ້ອງຂໍຂອບຄຸນອ້າຍສົມສັກມາກນະຄະ ທີ່ໃຫ້ກຽດມາຮ່ວມລາຍການກັບເຮົາໃນວັນນີ້ຄ່ະ. ຂອບຄຸນມາກຄ່ະ. ເຈົ້າ. ວັນນີ້ເຮົາສອງຄົນ ແລະ ລາຍການ VR ອາຊຽນ ກໍຕ້ອງຂໍລາໄປກ່ອນຄ່ະ. ສະຫວັດດີຄ່ະ. ສະບາຍດີ. ບາຍບາຍ. ສະບາຍດີ.